समस्त लोक मत पागल बोली कहते पागल ए साथी तुमको हाथ जोड़ी अनुरोध करुछि मत थरे आसी देखा दियो ए समस्त को देखई देबी कि भल पाइले कौन मिले बोली ए साथी सेई प्रथम देखा मु भूली पारुनी अंजलि सेई प्रथम देखा भूली आजी खोजुछि साथी तते आसम अंजलि प्रिया तुम बिना लो साथी जीवन बंचना साथी आस प्रिया आस आज खोजुछि साथी जणे आज खोजुछि साथी जणे आस अंजलि प्रिया तुम बिना लो साथी मन मो बुझना तुम बिना लो साथी बंची मु पारना आज खोजुछि साथी तते आज खोजुछि साथी जणे असम मन मोइना तुम बिना लो साथी मन मो बुझना तुम बिना लो साथी बंची मु पारना से पहाड़ से झरणा से नेकुड़ा तुम्हें कुआड़ी गेल थरी मत देख दिया ई बाबू ते जाने कौ जन्मर सफलता अच्छी देखिला बेला तुम लुह झरुची बोला लागुनी ताई की मती तुम्हें नाचिले तुम्हें नाचिले पराना तेज बिसिना तुम भी नलो बाबू मना मो बुझना तुम भी नलो बाबू मची मु पारना
আলো এ চলি তুমি মতে কথা দেইছ সাথী তুমি মতে কথা দেইছ কে শিব মন্দিরে সাক্ষাৎ হেবা বলি দেখো সাথী আজি আসি সে শিব মন্দিরে তুম আসিবা পথকু চাইছি আস অঞ্জলি আস খুঁজ বলেছি সেই পাহাড় সেই ঝরଣା তুমি এই শিব মন্দিরে একা একা কଣ করছ এই বাবু মু ডাকে তোমাকে শুভা যাওনি আই শোনো না परिचय देवाई मुझे पचारि पड़ी कह न तुम्हें मो परिचय शुणा चाहूच हाँ बाबू मो ठिकाना जाना चाहूच हाँ हाँ बाबू मो निज ठिकाना मु निजे अजय देइछि समस्त लोके मते गोटे परिचय देछंती गोटे परिचय मु जड़े पागल हरि पसी मु जड़े पागल हां मु पागल ई बाबू एके केले तो पागल बली जदि तो पागल ही था चल तो मते बंचवा को आसी न था बाबू अरे मु तो तुमको पागल बली कहूनी ना तुम निजे को निजी काहे की पागल बली कहछ जानि से पसी कहीं जदि मते पागल बोली कह दिए मते भारी कष्ट हुए ए बाबू जदि तो परिचय मत देवा चाहू ना ताल ठीक अच्छे तुम मत कही पार तुम जीवन विषय आ तुम अवस्था केमी है ये मत कही पार तुम्हें मो जीवन विषय जाना हाँ हाँ बाबू कहबी पसी कहबी आज पर्यंत जाए केमी मो विषय जाना चेष्टा करू नथिले आज प्रथम थर अरे कह न आज प्रथम थर तुम्हें मो जीवन विषय जाना चेष्टा कर कहबी पसी मो जीवन सब कथा कहबी आलो रे पसी बाबू एमिति गोटे दिन आमे दुई भाई बुलिबा निमंत आसीतिलु अनेक जगह बुला बुली कलु बुलु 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 मो ज्येष्ठ भ्राता को शोष है तापर तुम केमिति केलो ताको शोष हेबार मो पानी पाई चली गली जेते बेले पानी नहीं कि फेरिली से जगह रे मो भाई नथिले तापर तुम केमिति केलो बाबू ताको खोजु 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 गोटिए सुंदरी झिया सहित मत देखा है गला से झिया आखि ता उठा ता चुरा जानी मत कहि देला के बाबू मु तुमको भल्ला पाउची बोली से आखि से ओठको देखि मु प्रथम देखा प्रथम उपहारटे देली ता साथे साथे एई मड देई देली आलो रे पसी बाबू के कोन भलो पाई पागल हुए ना बाबू ना आ के केला भलो पाई पागल हुई बोली जेते बेले ता कथा मते मने पड़ी जाय ना जेते बेले ता कथा मने पड़ी जाना एई मुंडा
এই মুন্ড কেতেবেলে কড়া হয়ে যাଉଛି ମୁଁ ବୁଝି ପାରୁନି ରୂପସୀ ମୁଁ ଜାଣି ପାରୁନି କିନ୍ତୁ ସେ ମତେ କଥା ଦେଇଛି କି ଶିବ ମନ୍ଦିରରେ ଦେଖା କରିବା ପାଇଁ ହେଲେ ପ୍ରତିଦିନ ପ୍ରତି ସୋମବାର ଆସୁଛି ତା ସହିତ ଦେଖା ହଉନି এইটা হচ্ছে ମୋ କାହାଣୀ ରୂପସୀ এইটা হচ্ছে ମୋ କାହାଣୀ ସତରେ ବାବୁ ତୁମ କାହାଣୀ ଶୁଣିଲା ପରେ ମତେ ବହୁତ କଷ୍ଟ ହେଉଛି ବାବୁ ହେଲେ ତୁମେ ଯେମିତି ଜଣେ ଝିଅକୁ ଭଲ ପାଉଛ ନା ମୁଁ ବି ସେମିତି ଜଣେ ପୁଅକୁ ଭଲ ପାଉଛି ତୁମେ ବି ଭଲ ପାଉଛ ନା ହଁ ବାବୁ ତୁମେ ବି ଭଲ ପାଉଛ ନା ହଁ। ଆଲେ ରୂପସୀ ବାବୁ ଯିଏ ଯାହାକୁ ବେଶୀ ଭଲ ପାଉଥାଏ ଯଦି ପାଖରେ ନଥିଲେ କେତେ କଷ୍ଟ ହୁଏ ନା ହଁ ବାବୁ ଆଜି ମୁଁ ବୁଝିପାରୁଛି ଯେ ଯିଏ ଯାହାକୁ ବେଶୀ ଭଲ ପାଏ ସେ ପାଖରେ ନଥିଲେ କେତେ କଷ୍ଟ ହୁଏ ବୋଲି ହେଲେ ବାବୁ ମୁଁ ଭଲ ପାଉଛି ସିନା ହେଲେ କେବେ କହିନି ଯେ ଏଇ ବାବୁ ମୁଁ ତୁମକୁ ଭଲ ପାଏ ଆଲେ ରୂପସୀ ତୁମେ ଯଥାଶୀଘ୍ର ଯାଇ କହିଦିଅ ସେ ବାବୁ ମୁଁ ତୁମକୁ ଭଲ ପାଉଛି ବୋଲି ହଁ ବାବୁ ତୁମେ ଠିକ ଅଛ ଆଜି ମୁଁ କହିଦେବି ଯେ ମୁଁ ତାଙ୍କୁ ଭଲ ପାଉଛି ବୋଲି ନହେଲେ ମୋ ପରି ପରିସ୍ଥିତି ତୁମର ବି ପଡ଼ି ଯାଇପାରେ ଏ ରୂପସୀ ବାବୁ କେ ଜାଣେ କାହିଁକି ତୁମ ସହିତ କଥା ହେବାରୁ ଏଇ ମୋ ମନକୁ ଶାନ୍ତି ମିଳୁଛି ମୁଁ ବୁଝିପାରୁନି ହେଲେ ମତେ ଯେମିତି ହେଲେ ବି ମୋ ଅଞ୍ଜଲିକୁ ଦେଖା କରିବାକୁ ହେବ କହିଦେବି କି ମୁଁ ଅଞ୍ଜଲିକୁ କେତେ ଭଲ ପାଏ ବୋଲି ଏ ଅଞ୍ଜଲି ତୁମେ କୋଉଠି ଅଛ ସାଥୀ ଏଇ ବାବୁ ଆଇ ଶୁଣ ତୁମକୁ ଏଇ ବାବୁ ଆଜି ତୁମ ସହିତ ତୁମ ଭଲ ପାଇବା ବିଷୟରେ କହିଗଲ ଆଉ ମୁଁ ଶୁଣିଲି ହେଲେ ମୁଁ କାହାକୁ ଭଲ ପାଉଛି ସେଇଟା ତୁମେ ଶୁଣିବନି ସେ ପୁଅର ନାମ ମତେ କହିବା ହଁ କହିବି ହଉ ଠିକ ଅଛି ମୁଁ ଶୁଣିବି ବାବୁ ମୁଁ କାହାକୁ ଭଲ ପାଏ ତମେ ଜାଣିଛ କାହାକୁ ମୁଁ ନା ହଁ ମୁଁ ତୁମକୁ ଭଲ ପାଏ ନାଇଁ ରୂପସୀ ନାଇଁ ନାଇଁ ମୁଁ ଅଞ୍ଜଲିକୁ ଭଲ ପାଉଛି ମୁଁ ତୁମକୁ ଭଲ ପାଉଛି ମୁଁ ଅଞ୍ଜଲିକୁ ବାହା ହେବା ପାଇଁ ଚାହିଁଛି ମୁଁ ବି ତାକୁ ବିବାହ କରିବାକୁ ଚାହେଁ ବାବୁ ଅଞ୍ଜଲି ହେଉଛି ମୋ ପ୍ରଥମ ପ୍ରେମ ମୁଁ ବି ତାକୁ ପ୍ରଥମ ଦେଖାରି ଏଇ ମୋ ହୃଦୟରେ ଜାଗା ଦେଇ ସାରିଛି ମୋତେ ନିଜର କରିନିଅ ନାଇଁ ରୂପସୀ ନାଇଁ ଅଞ୍ଜଲି ପୁରା ମତେ କଥା ଦେଇଛି କି ଶିବ ମନ୍ଦିରରେ ଦେଖା କରିବା ଏଇ ପାଇଁ ବାବୁ ସେ ତୁମ କଥା ଦେଇଛି ନା ହଁ ଏଇ ସମୟରେ ଦେଖା କରିବା ପାଇଁ ହଁ ତାହେଲେ ସେ ଏବେ ଅଛି କୋଉଠି ସେ ତୁମକୁ ଦେଖା କରିବାକୁ ଆସୁନି କାହିଁକି କୌଣସି ପରିସ୍ଥିତିରେ ପଡ଼ି ସେ ଯାଇছে ତୁମକୁ ଭଲ ପାଉନି ସେ ତୁମକୁ ମିଛ କହିଛି ତୁମ ଅଞ୍ଜଳି ଗୋଟେ ମିଛେଇ ସେ ତୁମକୁ ପ୍ରତାରଣା ଦେଇଛି ସେ ଯେ ତୁମକୁ ଭଲ ପାଉଥାନ୍ତା ତାହେଲେ ତୁମକୁ ଦେଖା କରିବାକୁ ନାଇଁ, ବସେ। କେବେଠୁ ଆସିଥାନ୍ତା ନାଇଁ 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 ମୁଁ ତା ଆଖିରେ ତା ଓଠରେ ତା ମୁହଁରେ ଦେଖିଛି ସେ ମତେ ହିଁ ଭଲ ପାଉଛି ଏଇ ବାବୁ ସେ ଚାହିଁଦେଲା ବୋଲି ସେଇଟା ତୁମେ ଭଲ ପାଇବା କହୁଛ ତୁମେ ଭୁଲ କହୁଛ ତୁମେ ଯୋଉ ସ୍ୱପ୍ନ ଦେଖିଛ ନା ସେଇ ସ୍ୱପ୍ନ କେବେ ସତ ହେବନି ସ୍ୱପ୍ନରେ ରହିଯିବ ଏଇ! ତୁମ ଅଞ୍ଜଳି ତୁମକୁ ଦେଖା କରିବାକୁ ଆସିବନି ମୋ ଅଞ୍ଜଳି ବିଷୟରେ ମୋ ଭଲ ପାଇବା ବିଷୟରେ ଯଦି ପଦେ ବି କହିଛୁ ମୋ ଠାରୁ ଖରାପ ମଣିଷ କେହି ନଥିବେ ଥରେ କଣ 100 ଥର କହିବି ତୁମ ଅଞ୍ଜଳି ଗୋଟେ ମିଛେଇ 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 ଏମିତି ବି ମୋ ମୁଣ୍ଡ ଠିକ ନାହିଁ ଯା ନା ଯିବିନି ଯିବୁନି ମୁଁ ତୁମକୁ ଛାଡ଼ି ଏଠାରୁ କୋଟି ପଦବିଆକୁ ଯିବିନି ଯିବୁନି ନା ଯା ନା ଯିବିନି ଆରେ ଯା ମୁଁ ଯିବିନି ଯା